ຂ້ອຍເຊື່ອວ່າຜູ້ຊາຍທີ່ຖືກດ່າຫຼາຍທີ່ສຸດໃນປີ 2026 ກໍຄືໝໍນີ້ນີ້ແຫຼະເນາະ ພີ່ນ້ອງເນາະ. ເປັນຜູ້ຊາຍທີ່ແບບວ່າ ປາດ ໂຄດລະຍຳເລີຍພີ່ນ້ອງ. ໂອ້ ຄຳໃດກໍດ່າບໍ່ສະໃຈນະໝໍນີ້ເນາະ. ເຮັດຈັ່ງໃດກໍບໍ່ສະໃຈ. ອັນເບິ່ງຂ່າວເບິດມື້ເບິດເວັນ ອັນນີ້ເຫັນແຕ່ໝໍນີ້. ປາດໂທ້ ພີ່ນ້ອງເອີຍ ຈະແມ່ນຊົ່ວ ຈະແມ່ນສະອາດເນາະ. ບັກພາກຫຍ້ຳໃສມຶງເອີຍ. ຂ້ອຍເຊື່ອວ່າຜູ້ຊາຍທີ່ຖືກດ່າຫຼາຍທີ່ສຸດໃນປີ 2026 ກໍຄືໝໍນີ້. เราให้ฉายานะฮะ ผู้ชายที่ถูกนะฮะ ต่อว่าหรือว่าดออาในที่สุดนะฮะ ปี 2026 นะพี่น้องครับ พี่น้องเอ๋ยนะ ຜູ້ຊາຍຄົນນີ້ເນາະ ເພາະວ່າອີ່ຫຍັງວະຕິนะครับ ຈາກປາກສາວລາວ ຂໍອະນຸຍາດນ້ອງແກ້ວຕາເດີພີ່ນ້ອງເດີນະຮະ ທ່ານຜູ້ຊົມຢາກໄປເບິ່ງ ຢາກໄປຮັບຊົມນະຄັບ ຄລິບວິດີໂອຂອງນ້ອງ ກະສາມາດຮັບຊົມໄດ້ນະຮະ. ວັນນີ້ນະທ່ານຜູ້ຊົມຄັບ ເຮົາເຫັນຂ່າວນະ ຂ່າວເມື່ອ 2-3 ວັນທີ່ແລ້ວເດີພີ່ນ້ອງເດີນະຄັບ ມີບ່າວລາວຄົນໜຶ່ງນະຄັບ ບ່າວຕ້ອມ ຂໍອະນຸຍາດເອີ່ຍນາມນະຮະ ຊຶ່ງບ່າວຕ້ອມນີ້ໄດ້ຄາດຕະກອນະຮະ ແຟນສາວຂອງຕົວເອງນະຄັບ ແລ້ວກໍອຳພາງສົບນະຄັບ ໂດຍການແຍກນະຄັບ ໃສ່ຖົງດຳ ແລ້ວເອົາໄປຖິ້ມຕາມສະຖານທີ່ຕ່າງໆ ສ້າງຄວາມສະເທືອນໃຈ ແລະ ເປັນທີ່ຫົດຫູ່ໃຈເນາະພີ່ນ້ອງເອີຍ ໃຫ້ຄົນໄທນະຮະ ແລະກະທັງສອງຝັ່ງໄທລາວນະຮະ ແລະກະຖືໄດ້ວ່າຕາມຕົວຈົນເຈີນະຮະ ຫຼັງຈາກທີ່ກໍ່ເຫດການແລ້ວກະນັ່ງເຄື່ອງບິນເນາະ ໄປທີ່ອຸດອນ ເພື່ອຈະຫຼົບໜີໄປທາງໜອງຄາຍ ແຕ່ສຸດທ້າຍແລ້ວໜີບໍ່ພົ້ນນະຮະ ກຳຕາມທັນນະຮະ. ແລ້ວບັດນີ້ນະຄັບ ຜູ້ຍິງເນາະ ຕອນນີ້ຖືໄດ້ວ່າຫວາດລະແວງນະຮະ ຫວາດລະແວງແມ້ກະທັ່ງຄູ່ນອນຂອງຕົວເອງ ພີ່ນ້ອງເອີຍນະຮະ ບອກໄດ້ເລີຍວ່າຢ້ານໄປຕ່າງໆນານານະຮະ. ຈາກປາກນ້ອງສາວຜູ້ນີ້ເນາະ ນ້ອງສາວລາວ ເພິ່ນກະໄດ້ອອກມາເວົ້າເຖິງເລື່ອງຜູ້ຊາຍທີ່ບອກໄດ້ເລີຍວ່າ ມັນເຮັດໃຈໂດຍອີ່ຫຍັງເນາະ ເຮັດໂດຍອີ່ຫຍັງ ໃຈເຢັນຊາເນາະ. ຫຼັງຈາກທີ່ເອົາມືເນາະ ກຳຄໍນ້ອງແລ້ວເນາະ ນ້ອງໝົດລົມຫາຍໃຈແລ້ວ ກະແກ່ນ້ອງ ລາກນ້ອງເຂົ້າໄປໃນຫ້ອງນ້ຳ ແລ້ວກະໃຊ້ມີດເນາະ ໃຊ້ມີດ ແລ້ວກະອາດຈະຫັ່ນເນາະ ຕາມທີ່ເພິ່ນເຄີຍເຮັດງານຢູ່ຕົງແລ້ໝູເນາະ. ໂອ້ໂຫ ບໍ່ໜ້າເຊື່ອວ່າບໍ່ມີສຽງດັງອີ່ຫຍັງເລີຍ ແລ້ວກະບໍ່ໜ້າເຊື່ອວ່າເຮັດໄດ້ຈັ່ງໃດເນາະ. ເນຍ ຫຼັງຈາກທີ່ເອົາມີດນະ ໄປວາງບົນຊິ້ນເນື້ອເນາະ ໃຈແບບບໍ່ຄິດວ່າເຄີຍຢູ່ນຳກັນ ເຄີຍໃຊ້ຊີວິດຮ່ວມກັນເນາະ ຄວາມຮັກສ່ຳນີ້ບໍ່ເນຍ ບໍ່ຮັກເຂົາແລ້ວ ເປັນຫຍັງຄືບໍ່ເອົາໄປຄືນໃຫ້ພໍ່ໃຫ້ແມ່ເຂົານະ? ຈະອ້າງເຫດຜົນຕ່າງໆນານາ ສຸດທ້າຍນ້ອງກະບໍ່ໄດ້ຢູ່ໃນໂລກນີ້ແລ້ວ ນ້ອງກະບໍ່ສາມາດ ນ້ອງຜູ້ຍິງຄົນນັ້ນບໍ່ສາມາດຈະມາແກ້ຕ່າງໄດ້ແລ້ວເນາະ. ຈະອ້າງວ່ານ້ອງໜີ ຈະອ້າງວ່ານ້ອງໄປມີອີ່ຫຍັງກໍແລ້ວແຕ່ ມັນຟັງບໍ່ຂຶ້ນເນາະ. ສຸດທ້າຍແລ້ວເຮົາເປັນຜູ້ຊາຍເນາະ ໄປຕົກໄປແຕ່ງຈາກພໍ່ແມ່ເຂົາແລ້ວ ພໍ່ແມ່ເຂົານະຍົກລູກສາວເຂົາໃຫ້ເຮົາແລ້ວເນາະ ໜ້າທີ່ຂອງເຮົາຄືຕ້ອງດູແລລ້ຽງດູເຂົາ ຮັບໃຫ້ໄດ້ກັບສິ່ງທີ່ເຮົານະຮະ ມັກນະ. ຈະບໍ່ແມ່ນວ່າແຕ່ງເຂົາມາແລ້ວ ລ້າງຖ້ວຍກໍບໍ່ເປັນ ໜຶ້ງເຂົ້າກໍບໍ່ເປັນນະ ອັນນັ້ນມັນຄືເຮົາເລືອກແລ້ວເດ້ນະ. ວັນນີ້ນະຮະ ບໍ່ເຊື່ອເລີຍວ່າສາວລາວທຸກຄົນນະຮະ ກະເກືອບບໍ່ທຸກຄົນກໍແລ້ວແຕ່ເນາະ ດຽວຈະວ່າທຸກຄົນ ດຽວຊິເປັນປະເດັນເນາະ ກະພຸ່ງເປົ້າໄປທີ່ຜູ້ຊາຍຄົນນີ້ນະ. ເຊື່ອໄດ້ວ່າຫົວອົກຜູ້ຍິງເນາະ ກໍຕ້ອງເຂົ້າໃຈກັນ ຕ້ອງເຂົ້າໃຈຄວາມຮູ້ສຶກກັນນະເນາະ. ຈາກບ້ານຈາກເມືອງມາເນາະ ຂ້າມນ້ຳໂຂງຂ້າມຂົວມາ ຫວັງເພື່ອຈະຫາເງິນນະ ເພື່ອຄວາມຝັນສ້າງບ້ານ ຊື້ລົດຊື້ທີ່ດິນ ສ້າງຄອບຄົວໃຫ້ມີຄວາມໝັ້ນຄົງ ແຕ່ສຸດທ້າຍແລ້ວມາຖິ້ມມາປະກັນກາງທາງແບບນີ້ ຊ້ຳບໍ່ໜຳເຮັດເລື່ອງລາວທີ່ບໍ່ດີເນາະ ພາກລົມຫາຍໃຈນະຮະ ຂອງເຂົາໄປນະ. ເຮົາແຕ່ງເຂົາມາກໍແມ່ນຢູ່ນະ ເຮົາບໍ່ແມ່ນເຈົ້າຂອງຊີວິດເຂົາເດ້ນະ. ເມື່ອເຄມີບໍ່ເຂົ້າກັນແລ້ວນະ ຫົນທາງບໍ່ເຂົ້າກັນແລ້ວ ເຮົາກໍງໍ້ເຂົາໃຫ້ມັນເຖິງທີ່ສຸດ. ໃນເມື່ອເຖິງທີ່ສຸດແລ້ວ ເປັນຫຍັງເຮົາບໍ່ຍອມເປັນຝ່າຍທີ່ຈະເສຍໃຈເອງເນາະ? ອັນນີ້ກໍຖືໄດ້ວ່າເຫດການນີ້ກໍຈົບລົງດ້ວຍກຳທີ່ຜູ້ຊາຍໄດ້ກໍ່ຂຶ້ນນະ. ເປັນກຳລັງໃຈໃຫ້ຄອບຄົວທີ່ສູນເສຍນະ ແລະກະຜູ້ຊາຍກະຖືວ່າຢູ່ຕໍ່ໄປເພື່ອຮັບສິ່ງທີ່ຕົວເອງເຮັດນະຮະ. ຢ່າຟ້າວເດ້ ຢ່າຟ້າວໜີໄປໃສກ່ອນເນາະ ເພາະວ່າພໍ່ກັບແມ່ເຂົາຄືຊິຮັບບໍ່ໄດ້ກັບສິ່ງທີ່ເກີດຂຶ້ນ. ສຽງກຣີດຮ້ອງເນາະ ພີ່ຊາຍ ແລະ ພີ່ສາວຂອງນ້ອງແຣມ ທີ່ເພິ່ນໝົດລົມຫາຍໃຈເນາະ ເອົາຖົງດຳຂຶ້ນມາ ໂອ້ໂຫ ຮັບບໍ່ໄດ້. ເຂົ້າໃຈໃນຄວາມຮູ້ສຶກຂອງຄົນທີ່ເປັນຍາດ ນະ. ແຕ່ສຸດທ້າຍແລ້ວເນາະ ເຊື່ອໄດ້ວ່າຄົນທີ່ກໍ່ເຫດນະ ກໍຕ້ອງເສຍໃຈເຖິງທີ່ສຸດ ແລ້ວກໍເຖິງທີ່ສຸດເນາະ. ນ້ຳຕານີ້ຈັກຊິວ່າຈັ່ງໃດດີແຫຼະອອກມານະ ຕ້ອງທຳໃຈໃຫ້ໄດ້. ສຸດທ້າຍແລ້ວຕ້ອງໄປຢູ່ໃນຄຸກ ຢູ່ໃນຕາລາງ. ຄົນທີ່ເສຍໃຈບໍ່ແມ່ນສະເພາະແຄ່ຜູ້ສູນເສຍເດີ້ ພໍ່ກັບແມ່ຜູ້ທີ່ບັງເກີດຂອງຜູ້ສູນເສຍ ແລະ ພໍ່ກັບແມ່ຂອງຜູ້ທີ່ກະທຳນັ້ນ ກໍຄືຊິທຸກໃຈບໍ່ໜ້ອຍ ແຕ່ເຮັດຫຍັງກໍບໍ່ໄດ້ເນາະ ມັນເກີດຂຶ້ນແລ້ວ. ພໍມັນເກີດຂຶ້ນແລ້ວ ສິ່ງທີ່ເຮັດໄດ້ກໍຄືເນຍ ໃຫ້ກຳລັງໃຈຜູ້ທີ່ສູນເສຍນະ ແລະ ກະໃສ່ໂທດຜູ້ທີ່ກະທຳ. ປະເທດໄທນະຮະ ມາຫາງານ ເພິ່ນໃຫ້ໂອກາດເຮົາແລ້ວເນາະ ເຮົາເນຍບໍ່ສ້າງປະໂຫຍດໃຫ້ເພິ່ນ ເປັນຫຍັງຄືຕ້ອງສ້າງບັນຫາໃຫ້ປະເທດເພິ່ນແບບນີ້? ສິ່ງບໍ່ດີນະ ເສື່ອມເສຍເນາະ ດັງໄກໄປທົ່ວໂລກເນຍ. ບອກເລີຍວ່າສື່ເນຍ ໄທລາຍງານຂ່າວ ສື່ລາວກໍຕິດຕາມຂ່າວ ອິນຟູລາວກໍຖືໄດ້ວ່າຕິດຕາມຂ່າວ ເພື່ອໃຫ້ກຳລັງໃຈນ້ອງນະຮະ. ຖືໄດ້ວ່າສົບຂອງນ້ອງເນາະ ກໍຕາມຂ່າວທີ່ໄດ້ເບິ່ງນະ ຍັງບໍ່ທັນໄດ້ສົ່ງໄປທີ່ ສປປ ລາວ ບ້ານເກີດພູມລຳເນົາ ເພາະວ່າພໍ່ກັບແມ່ເພິ່ນບໍ່ຈຳນົງທີ່ຢາກຈະເຫັນຮ່າງຂອງລູກເນາະ ໂດຍສະພາບແບບນັ້ນ ຢາກຈະໃຫ້ເອົາອັດຖິລູກກັບໄປທີ່ບ້ານເກີດນະ. ອັນນີ້ກໍຢືນຢັນຈາກປາກຂອງເພິ່ນແລ້ວເນາະ. ແຕ່ວ່າຕອນນີ້ກໍຖືວ່າສະຖາບັນນິຕິເວດເພິ່ນກໍຍັງຜ່າພິສູດຢູ່ ຫາສາເຫດຢູ່. ກໍຫຼັງຈາກທີ່ສະຖາບັນນິຕິເວດເພິ່ນໄດ້ເຮັດແລ້ວເນາະ ກໍຜ່າພິສູດແລ້ວ ມັນກໍອີກ 20 ມື້ ເພິ່ນກໍຊິໄດ້ສົ່ງຮ່າງໄປປະກອບພິທີ. ຖືໄດ້ວ່າ ຈຳໄດ້ວ່າຢູ່ທີ່ວັດຊ່ອງລົມເນາະ ໜ້າຈະປະທຸມທານີເນາະ ເພິ່ນກໍຈະປະກອບພິທີເພີງສົບ. ບ່າວບູເອງຈະໄປຮ່ວມກິນທານນຳເພິ່ນນຳແດ່ເນາະ ມື້ນັ້ນ. ກໍຖືໄດ້ວ່າມື້ນີ້ ກະທ່ານຜູ້ຊົມກະຄິດເຫັນຈັ່ງໃດເນາະ ຈາກສິ່ງທີ່ສາວລາວເພິ່ນໄດ້ອອກມາເວົ້າເນາະ ຄວາມຮູ້ສຶກຂອງເພິ່ນວ່າ ຜູ້ຊາຍຄົນນີ້ໜ້າຈະຖືກດ່າທີ່ສຸດປີ 2026 ວ່າຊັ້ນນະຮະ. ກະຖືໄດ້ວ່າເປັນຄລິບວິດີໂອຕົວຢ່າງທີ່ສະທ້ອນສັງຄົມນະຮະ ສັງຄົມລາວຂອງເຮົາເນາະ ການທີ່ເຮັດອີ່ຫຍັງກໍແລ້ວແຕ່ເນາະ ຄິດກ່ອນເຮັດ ບໍ່ແມ່ນເຮັດກ່ອນຄິດ. ເຮັດໄປແລ້ວເຮົາບໍ່ສາມາດກັບມາແກ້ໄຂແລະໄດ້ຂຶ້ນມາ. ຖ້າເຮັດໃນເລື່ອງດີກໍສະໜັບສະໜູນ, ແຕ່ຖ້າເຮັດໃນເລື່ອງບໍ່ດີແບບນີ້ນະ ບໍ່ມີໃຜສະໜັບສະໜູນເນາະ. ຄວາມດີມັນທຳຍາກນະ, ແຕ່ສິ່ງທີ່ບໍ່ດີນະ ແປັບດຽວ. ເພາະສະນັ້ນນະ ທ່ານຜູ້ຊົມເນາະ ເຈັບໃຈສ່ຳໃດເນາະ ແຄ້ນສ່ຳໃດ ກໍຖືວ່າໃຫ້ກົດໝາຍເພິ່ນຈັດການເນາະ. ກັບຄືນຫາພໍ່ແມ່ພູມລຳເນົາ ກຳລັງໃຈຂອງເຮົາ ຫາທີ່ປຶກສາຫຼາຍໆກ່ອນນະ ກ່ອນຊິຕັດສິນໃຈເຮັດອີ່ຫຍັງ. ໂທໄປຫາພີ່ຫານ້ອງ ຫາໝູ່ຫາເພື່ອນນະ ຖາມກັນກ່ອນ ກ່ອນທີ່ຈະລົງມືທຳ. ເພາະວ່ານີ້ລະ ເມື່ອເຮົາເຮັດແລ້ວເນາະ ມັນກໍຊິເປັນຈັ່ງຊີ້ລະ ຊື່ສຽງກໍດັງໄກນະ ພໍ່ແມ່ກໍໄດ້ເຫັນອອກສື່ໜ້າຈໍ ອອກສື່ໂທລະທັດ ເພາະວ່າສື່ໂຊຊຽວຊຸມື້ມັນເລັວເນາະ. ກໍຖືວ່າເປັນຄລິບວິດີໂອທີ່ບ່າວບູເອງເອົາມານຳສະເໜີເນາະ. ຂໍອະນຸຍາດສາວລາວເດີ ນ້ອງແກ້ວຕາ. ທ່ານຜູ້ຊົມຄິດເຫັນຈັ່ງໃດເນາະ? ຜູ້ຊາຍຄົນນີ້ເປັນຜູ້ຊາຍທີ່ຖືກ ດອາດາ ນະຮະ ຫຼາຍທີ່ສຸດປີ 2026 ເນາະ ຜູ້ບ່າວລາວ. ສະບາຍດີ ສະຫວັດດີຄັບ.